ተአምሪሁ ለአቡነ ገብረ መንፈስ ቅዱስ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወነበረ አሐዱ ብእሲ ነዳይ ዘአልቦቱ ጥሪት ዘእንበለ አሐዱ ደርሆ ተባዕታይ ወገደፎ ለውእቱ ደርሆ ለአቡነ ገብረ መንፈስ ቅዱስ። ወለውእቱ ደርሆ ሰረቀ አሐዱ ሰራቂ ወበልዖ ለውእቱ ደርሆ። ወጊዜ 9 ሰዓት ኀበ ኀጦ ሐዘነ ውእቱ በዓለ ደርሆ። ወጊዜ መንፈቀ ሌሊት ተሰምዐ እንዘ ይነቁ ውእቱ ደርሆ በውስተ ከርሡ ለሰራቂ ወአንከረ ወአእመረ በዓለ ደርሆ ዘከመ በልዖ። ተዐገሠ እስከ ይጸብሕ ወሞተ ውእቱ ሰራቂ ወቀበርዎ ሰብአ ውእቱ ሀገር ውስተ ቤተ ክርስቲያን። ወእምድኅረ ቀበርዎ ሰብአ ሀገር ወደፈንዎ መሬት ከልሐ ውእቱ ደርሆ በውስተ ከርሡ ለሰራቂ ወአንከሩ ሰብአ ሀገር ወቦኡ ውስተ ቤቶሙ። ወበሳኒታ ጌሰ በጽባሕ አሐዱ ቀሲስ ኀበ ቤተ ክርስቲያን ለአዕርጎ ዕጣን ወረከቦ ለውእቱ ደርሆ አፍአ መቃብር። ወርእዮ ውእቱ ቀሲስ ቀርበ ኀቤሁ ወሰረረ ውእቱ ደርሆ ወቆመ በላዕለ ቤተ ክርስቲያን። ወነጸሮ ቀሲስ ለመቃብር ወውእቱ ርኅወ ወካዕበ ርእዮ ለሰራቂ ዘተቀብረ ውስቴቱ ወነዋ ከርሡ ሥጡጥ። ወጸውዖሙ ለሰብአ ሀገር ወመጽኡ ኵሎሙ ወርእዩ መቃብሮ ወረከብዎ ርኅወ ወደፈኑ መቃብረ ወሖሩ። ወእምዝ ነበረ ውእቱ ደርሆ በላዕለ ቤተ ክርስቲያን እስከ 7 ዓመት። ዘንተ ተአምረ ገብረ አቡነ ገብረ መንፈስ ቅዱስ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።